လုၵ်ႉတီႈပၢင်းၵပီႇ ၼင်ႈရူတ်ႉၾႆး ပႆလႄႇသူၼ်လူင်လေႃးၵဝ်ႇၶႃႈ။ ရူတ်ႉၾႆးမိူင်းၼႆႉတႄႉ မီးၵူၼ်းႁွင်ႉၼႃႇၼေႃႈ။ တႆး မီးၵူၼ်းႁွင်ႉ တူဝ်ၼေႃႈ ၸၢႆးပီႈဢွၼ်ႇၼႃႇ ယၢမ်ႈႁၼ်ၼႆလူး ပီႈဢွၼ်ႇၼၼ်ႉမႆႈၼႆႉ ၼႃႇ တွင်းမၼ်းၵႂႃႇ တွင်းမၼ်းၼၼ်ႉၼႆႉ ဝႃႈၼႆ ပၢႆႉပၢႆး မႃးထိုင်တီႈမၼ်းဢႃႈ မၼ်းလႆႈလူင်းယဝ်ႉဢႃႈ။ ပႆႇထိုင်တီႈလီ ပႆႇၼင်ႈရူတ်ႉထႅင်ႈ ပႆႇၶီႇၵႃး။